ହଁ, ଛାଡ଼ ବା। ତା ଝିଅକୁ ମୁଇଁ ଇଟକୁନେ ନାଇନ ମାଇନା ବଲକ, ହଁ। ମୋ ପିଠା ଫଟେଇ ଦେଇଛି ନା? ହଁ। କାଁ ବା, ମୁଇଁ ପଟମି, ଟାନ। ହଉ, ଚାଲ। ତୁଇ ଢୁକବୁ। ହଁ। ଆମେ ବାହାରେ ଥିମୁ, ହେଲା? ହଁ। ହଉ। ଚାଲ। ଟାନ। ଚାଲ, ଚାଲ, ଚାଲ। ମୁଇଁ ପଥୁନେ, ତମେ ଜୁଦି ଥ। ତୁମେ ଆଗେ ଜଲଦି ଯା। ହଁ। ଗୁଆଲଟି ଗଡୁ ଧରବୁ। ହଁ। ଜଲଦି ଦୌଡ଼ିକି ଆଇବୁ। ଠିକ୍ ଅଛି। ପଟିଆ ପଳବୁ। ହଁ। ସାଙ୍ଗେ ସାଙ୍ଗେ ଯା। ହଁ। ଧିନେ। ଏ, କିଏ ବେ ତୁଇ? ଚିହ୍ନଲା ଚିହ୍ନଲା ଲାଗୁଛି ରେ। ଆରେ ବାଲ୍ଟି ଗୋଡ଼ ଧରି ଝାଡ଼ା ଯିବି ନା କଣ? ଏ ରୁହ ବେ, ରୁହ ବେ। କାଁ ହେଲା ବୋ? ଶଳା ଖେନା ବେଶୀ କଥା କହୁଥିଲା। ମୁଁ ତାଡ଼ି ପକେଇବି, କାଢ଼ି ପକେଇବି, ପସେଇ ଦେବି। ତୁଇ ପଠୁନୁ ନେ, ଟାଣି ପକେଇ ଠାଇଟୁ। ବଡ଼ ବଡ଼ କଥା କହୁଥିଲୁ, ମୁଁ ତାଡ଼ି ପକେଇବି। ବଡ଼ ବାଇଗଣ ବିକୁଥିଲୁ। ଛାଡ଼ ବେ ସେ କଥା। ଭୋଜି କେନ୍ତି କରମା, ପଇସା କେନ ଆନମା, ହେଟା କୁହ। ଭୋଜି କର୍ମା? କର୍ମା। କର୍ମା। ତମେ ଆର୍ କେହି ପଶବ ନାଇଁ। ହଁ। ମୁଇଁ ପଶବି। ତମେ ଜୁଗିଥିବ। ହେଲା? ପଇସା କଥା ଚିନ୍ତା କରବ ନାଇଁ। ହଁ। ହଉ, ମୁଁ ଯାଉଛେଁ। ହଁ। ହେ ଶଳା ମାଣ୍ଡାଳ ବେଶୀ କଥା କହୁଛେ। ହେ ଶଳାକୁ ଫସେମା। ପତେମା? ହଁ। ପତେମା? ହଁ, ପତେମା। ପତେମା? ହଁ, ହଁ, ପତେମା। ହଁ। ହଁ। ଯାଅ, ପତେମା। ଚାଲ। ତୁଇ ଥବୁ ତଥା ତହୁତ, ତୁଇ ଯଦି ଦା, ହଁ। ଆମେ ଦୁଦୁମୁ। ହଁ। ହେଲା? ମୁଇଁ ପଶବି, ହଁ। ତମେ ଜୁଗିଥିବ। ହଁ, ଆମେ ଜଗିଥିବୁ। ହଉ, ହଉ। ହଁ। ଯା, ଯା, ବହୁତ କଟିଂ କରୁଛୁ, ଯା, ଯା। ଆମେ ଜଗିବୁ। ଜଗିବ? ହଁ। ମୁଇଁ ପଶୁଛେ। ହଁ। ମୁଇଁ ଯାଉଛେ। ହଁ, ଯା, ଯା, ଯା। ଯା, ଯା। ଦାଦା। ଯା। ଯା, ଯା, ଯା। ଆମେ ଜଗିଛୁ। ଯା। Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight oil. ଅବ କାହିଁ ଗଲ ବୋ? ଅବ ଆଗକୁ ଗଳି ହଉନି, କାହିଁ ଗଲ? ଅବ କାହିଁ ଗଲ ବୋ? ତା ହେଲା ବୋ, ତା ହେଲା। ଧୁତ୍, ଧୁତ୍ ବୋ। ଅବ ଆଉ ଗଳି ହଉନି ବୋ। ଦୂର। ଗଳି ହଉନି। ଧୁତ୍, ଧୁତ୍। ଅବ ହଉ ନାହିଁ। ଧୁତ୍, ଧୁତ୍। ହଉ ନାହିଁ ବୋ। ଧୁତ୍ ବୋ। ତା ହେଲା। ଧୁତ୍। ତୁଇ ଜଡ଼ିକିଟେ ହେଇଯିବୁ ନାଇଁ, ଘାଇ ଭାଙ୍ଗିକିନା ଗଳି ଯିବା କଥା। ହଉ, ମୁଇଁ ଗଳୁଛେ, ତମେ ଠେଲବ, ହାଁ? ହଉ, ହଉ, ମୁଁ ଠେଲୁଛେ, ହଁ, ତୁଇ ଚେଷ୍ଟା କର। ହଉ, ହଉ, ଚେଷ୍ଟା କର, ଗଳ, ଯା, ଯା, ଗଳ, ଠେଲୁ ଯା, ଟ୍ରାଏ କର, ଟ୍ରାଏ। ଏତେ ବଡ଼ ଜାଗା ମୋର୍, ଦିନେ ଖଟଲେ ଖାଇବି ବର୍ଷ ସାରା। ରାଧେ ଶ୍ୟାମ, ରାଧେ ଶ୍ୟାମ। ଶୁଖା ଗଛରେ ଫଳେ ଆମ୍। କାଇଁ କିଏ ଦେଖୁଛି ଗୋଟେ? ବେଶୀ ଦେଖି ତ ଟିକେ। ଆରେ, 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 ଏଟା ଅଜଗର ସାପଟା କି ରେ? ଏ ବାଡ଼ିକୁ ମାଡ଼ି ଆସୁଛି କଣ? ଯାଇକି ଦେଖେ ତ। ଏ ମା ଲୋ ମା, ଏ ଦେଖିଆ, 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 ଦେଖିଆ। ଆମ ବାଡ଼ିରେ ବୁଢ଼ା ସାପଟା ଢୁକି ଗଲାଣ, ଦେଖିଆ। ଓ ମାଣ୍ଡା ଲୋ, ଓ ତୁଇ କାଁ? ହଁ ବାପା, ମୁଇଁ, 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 ମୁଇଁ। ଓ ମାଣ୍ଡା ଲୋ, ହଁ। କାଁ କରୁଛୁ ବୋ? ହଁ? ମୁଇଁ ବାପା ମୋଟା ହେଇଗଲିଣି କି ନାଇଁ? ମୁଇଁ ଟିକେ ଏକ୍ସରସାଇଜ କରୁଛି ବାପା, ଏକ୍ସରସାଇଜ। ଓ, ଜିମ୍ କରୁଛୁ, ହାଁ? ହଁ, ବାପା। କର, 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 କର। ଓ ମାଣ୍ଡା ଲୋ, ତୁଇ କେତେ ଏକ୍ସରସାଇଜ କରୁଛୁ ବୋ? ହାଁ? ହଁ ବାପା, କରୁଛି। ସେ କଲେ ତ ମୋଟା ହେଇଯିବୁ। ଆବେ, ତା ବାପା ଆଇଲାନ ବେ। ତା ବାପା ଆଇଲାନ ବେ। ତା ବାପା ଆଇଲାନ ବେ। ତା ବାପା ଆଇଲାନ। ହବ, ତମର ସବୁ କିଏ ବୋ? ଏଟା ବାପା ମୋ ସାଙ୍ଗମାନେ ବେ। ଓ ମାଣ୍ଡା ଲୋ, ତୁଇ ନିଜ ଘରକୁ ଚୁର ଆଇଛୁ? ହଁ? ର, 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 ଆଜି ଛାଡ଼ିବିନି। ଆଜି ଆଉ ଛାଡ଼ିବି? ହେ ମାଣ୍ଡା ଲୋ, କିଏ ବେ? ତୋ ବାପା। ବୁଢ଼ା ବେ। ହେ ମାଣ୍ଡା ଲୋ। ଶଳେ, ଗାଁ ବାହୁକେ, ମୋ ଘରେ ମୋ ପୁଅକୁ ଧରିକି ଚୋରି କରୁଛ? ରୁହ, ରୁହ, ରୁହ। ରୁହ, ରୁହ, ରୁହ।